ສະບາຍດີຍາມເຊົ້າພີ່ນ້ອງເອີຍ ສະບາຍດີເບິດສູ່ຄູ່ສູ່ຄົນເນາະ ພໍ້ກັນຍາມເຊົ້າ ຕື່ນມາຕອນເຊົ້າກະ ອາກາດກະໝອກລົງແຮງເນາະ ແຕ່ວ່າສຽງສະໂນວາວເຮົາກໍຍັງດັງຢູ່ ເພາະວ່າປ່ອຍສຸດສາຍເລີຍມື້ນີ້ ສຸດສາຍເລີຍ. ດຽວກໍເອົາລົງແລ້ວ ເພາະວ່າດຽວກໍລົມບົນກໍເບິດແລ້ວ ເພາະວ່າປ່ອຍສູງແຮງສຸດສາຍ ກໍເລີຍຢູ່ເບິດຄືນ ປ່ອຍສຸດສາຍ. ດຽວຈັກໜ້ອຍກໍເອົາລົງລະ ດຽວລົມບົນມັນກໍເບິດແຫຼະ ປະມານບໍ່ເກີນຊົ່ວໂມງ. ເອົາຖົງຢາງປຸຍເຮັດມັນເລີຍແນມບໍ່ເຫັນ ມັນຈາງໆ ມັນສູງແຮງ ປະມານ 100 ກວ່າແມັດ ຄວາມສູງ. ເດືອນພີ່ນ້ອງເອີຍ. ບັນຍາກາດຍາມເຊົ້າ ສຽງສະໂນກໍເລີ່ມແຜ່ວໆລົງໄປແລ້ວ ມັນເລີ່ມຊິເບິດລົມແລ້ວ. ທຳໄມກໍມາຈູດອັນຂີ້ເຫຍື້ອແທນນີ້ແຫຼະ ຈູດຂີ້ເຫຍື້ອ. ຄວາມສຸກໃຜມັນພີ່ນ້ອງເອີຍ ມັກອັນໃດກໍເຮັດໄປ. ກໍເອົາລົມນິ່ງເລີຍ ລົມນີ້ແບບບໍ່ມີແລ້ວ ລົມຢູ່ຂ້າງລ່າງນີ້ຄືແບບນິ່ງສະໜິດເລີຍນະ. ແຕ່ວ່າແຕ່ລະມື້ເຮົາປ່ອຍຕົກຄູ່ມື້ ມື້ນີ້ປ່ອຍຈຳເຊືອກໄປເລີຍ ຢູ່ເບິດຄືນ. ຜິງໄຟກ່ອນ ໜາວ ເຢັນໆ ຜິງໄຟເນາະ. ສຽງພະຍາບານປະກາດສະໜັ່ນ. ປ່ອຍງົວແລ້ວ ມາຜິງໄຟບໍ່ ງົວກະຄືໜາວບໍ່ເຮີ. ດຽວກໍຂົນຫາຍ. ນີ້ແຫຼະສວນພີ່ນ້ອງເອີຍ ເຂົ້າໂພດເຮົາກຳລັງຕັ້ງງອກ ກຳລັງເປັນໃບ. ຕັ້ງງອກກຳລັງເປັນໃບ ອອກເດີງົວນ້ອຍເດີ ໄປແມ່ ຂົນມັນຊິເບິດເດ້ນະ. ໄປເລັວໆ ຂົນເບິດເຫັນແນວໃດນະ ໃຫ້ກະຫຍັບເຂົ້າ ຫຍັບເຂົ້າ ຂົນມັນຊິເບິດຢູ່ດອກນະ. ເຫັນງົວນ້ອຍຫ້າໂຕພີ່ນ້ອງ ໂຕນີ້ງົວເຖິກ ເຖິກມຸມ ຄືຊິງາມຢູ່ເຖິກໂຕນີ້ນະ ຄືຊິງາມຢູ່ ຄືຊິເຖິກ ຄືຊິໂຕໃຫຍ່ຢູ່ ກະໄດ້ກະປ່ອງໆແປ້ງໆ ງົວກະໄດ້ພີ່ນ້ອງ ງົວໝາກກະໂດນເນາະ ງົວບ້ານເຮົາ ງົວໝາກກະໂດນ. ເປັນຈັ່ງໃດເດ້ ເຕົາພໍ່ໃຫຍ່ອ້ອຍເດ້ ເມື່ອວານລົງໄປເບິ່ງຍັງບໍ່ຕິດ ມື້ນີ້ຊິຕິດຫຼືບໍ່ຕິດແລ້ວຍັງບໍ່ຮູ້. ອໍ ມີງົວເຖິກນີ້ ໂຕນີ້ງົວເຖິກກັບໂຕດຳນີ້ ບໍ່ຮູ້ວ່າມັນຈັກໂຕ ງົວເຖິກ ງົວເຖິກຈັກໂຕແມ່? ເຖິກ ເຖິກນີ້ ນີ້ງົວເຖິກ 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 ສາມເຖິກນີ້ ງົວແມ່ສອງໂຕນີ້. ເລີ່ມປ່ອຍແລ້ວ ອອກແລ້ວພີ່ນ້ອງເອີຍ. ວາວດຳເຂົາປ່ອຍເມື່ອຄືນ ຈັກຊິຕົກໃສແຫຼະ ເຂົາຊິເກັບກູ້ຢູ່ໃສ. ແມ່ກໍມາຈູດໃນຂີ້ເຫຍື້ອທີ່ໃສ່ອ້ອຍທາງໄວ້ ຈູດ ຈູດ ຈູດໄປເລີຍ. ຕາເວັນຂຶ້ນແລ້ວພີ່ນ້ອງເອີຍ ແສງແລກເນາະ. ແຕ່ລະມື້ກໍຈະລຸກມາຖ່າຍບັນຍາກາດຍາມເຊົ້າໃຫ້ເບິ່ງວ່າ ໂອ້ຍ ໃຫ້ເບິ່ງແລ້ວເບິ່ງແລ້ວສະບາຍນະພີ່ນ້ອງ ສະບາຍໃຈ ສະບາຍຕາ ບໍ່ວຸ່ນວາຍອີ່ຫຍັງທັງນັ້ນ. ເບິ່ງເພື່ອຄວາມສະບາຍໃຈ. ເຮົາກໍຈະໄປເອົາວາວເຮົາລົງໄວ້ກ່ອນ ເພາະວ່າມື້ນີ້ວ່າຈະໄດ້ໄປອັນວຽກນຳເຈ້ສາຍວ່າ ຈະໄດ້ເດີນທາງໄປໄກເຕີບ. ມີວຽກໜ້ອຍໜຶ່ງວ່າ ຈະໄປຫາສ່ຽວເພິ່ນວ່າ ຍັງຕິດຕໍ່ກັນບໍ່ໄດ້ຢູ່. ຢຸດບິນ ເບິດຊົ່ວໂມງຢຸດບິນແລ້ວ ເອົາລົງ ເອົາລົງບາດ. ອ້າ ນ້ຳຈົນອອກຄວັນ. ອີ່ຫຍັງນອນລິບລໍ ໂອ້ຍ ກົບ ຕາບັກໃຫຍ່ນີ້ພີ່ນ້ອງ ຕາກົບ ລິບລໍ ລິບລໍຢູ່ ບໍ່ໂລ ລິບລົງ. ລົມບົນແຮງອັນນີ້ ເຊືອກຕັ້ງຈະເກາະເລີຍ. ພຸ້ນແຫຼະພີ່ນ້ອງ ມັນຢູ່ຂ້າງບົນ ຢູ່ຂ້າງບົນພຸ້ນແຫຼະ. ກະສອບປຸຍ ຖົງປຸຍຂາວ ບໍ່ຈັກເຫັນ ເອົາລົງກ່ອນບາດນີ້ ຮອດເວລາແລ້ວ ຢຸດບິນ ເຖິງເວລາຢຸດບິນແລ້ວ. ຜູກໄວ້ຢູ່ຂ້າງໜອງນັ້ນແຫຼະ ລັ່ນຢູ່ເບິດຄືນພີ່ນ້ອງເອີຍ. ໝົດເວລາບິນແລ້ວ. ສະໝອກປຽກເບິດພີ່ນ້ອງເອີຍ ລົງແຮງອີ່ຫຼີ. ຖົງເດືອນກໍຍັງມີຢູ່ ເບິດພີ່ນ້ອງ ຈົບຊົ່ວໂມງຢຸດບິນ. ນີ້ຄື ວ້າວ ພີ່ນ້ອງເອີຍ ຕົວໃຫຍ່ ພັກຜ່ອນ ມື້ແລງຂຶ້ນໃໝ່. ໄລ່ຂຶ້ນແຕ່ຍາມແລງ ເພາະວ່າລົມນິ່ງ ກາງຄືນລົມນິ່ງ. ຈົບ. ມື້ນີ້ກໍຊິມາເວົ້າເລື່ອງຄອມເມັນເນາະ ກໍມີບໍ່ຫຼາຍຄົນດອກ ແຕ່ວ່າຊິເວົ້າໃຫ້ຟັງໜ້ອຍໜຶ່ງ ກໍຄືແບບວ່າ ບາງຄົນກໍຄາດຫວັງອີ່ສັງບາງຢ່າງທີ່ວ່າເຂົ້າມາເບິ່ງແລ້ວຢາກໃຫ້ມີສາລະຄວາມຮູ້ເປັນຫຍັງປະມານນີ້ນະ ປະມານວ່າຄລິບໄຮ້ສາລະເພິ່ນວ່າ. ສຳລັບຄລິບເຮົາກໍບໍ່ໄດ້ມີສາລະອີ່ສັງ ມີແຄ່ຊີວິດການເປັນຢູ່ ຊີວິດການເປັນຢູ່ບ້ານໆ ທີ່ຢູ່ຮ່ວມໝູ່ ຢູ່ໃນຊີກໂລກໜຶ່ງນະ ທີ່ຢູ່ຮ່ວມໝູ່ ທີ່ແບບວ່າໃຊ້ຊີວິດແບບລຽບງ່າຍ ບໍ່ໄດ້ຫຼູຫຼາ ແລະກໍບໍ່ໄດ້ມີຫຍັງພິເສດ. ສຽງງົວເຂົາຊິມາ ກໍຢູ່ແບບຊາວໄຮ່ຊາວນາເຮົາ ຢູ່ແບບຊາວນາ ຢູ່ແບບພໍພຽງ ຢູ່ແບບພໍພຽງ ເພາະວ່າ ແລ້ວກະບໍ່ໄດ້ແລ່ນຕາມຄວາມຫຼູຫຼາ ບໍ່ໄດ້ແລ່ນຕາມໃຜ ທີ່ວ່າຢູ່ແບບສ່ຳທີ່ເຮົາເຮັດໄດ້ ຢູ່ແບບສ່ຳທີ່ເຮົາເຮັດໄດ້ ຢູ່ໄປຊັ້ນລະ. ຢ່າງໜຶ່ງກໍບໍ່ໄດ້ຢາກວົນ ບໍ່ໄດ້ຢາກຫຍຸ້ງກັບໃຜແບບອັນນັ້ນນະ ບໍ່ໄດ້ຢາກຫຍຸ້ງກັບຊີວິດຜູ້ໃດນີ້ ຢູ່ກັນແບບຄອບຄົວ ຢູ່ກັນແບບຄອບຄົວ ມີຫຍັງກໍກິນ ນັ້ນແຫຼະ ຊີວິດບ້ານເຮົາ ປະມານນັ້ນ. ແຕ່ວ່າຜູ້ໃດທີ່ວ່າຄາດຫວັງວ່າຢາກມີສາລະ ຢາກອັນນັ້ນນະ ກະຂໍໂທດນຳຫຼາຍໆ ເພາະວ່າມັນບໍ່ມີສາລະເດ້ ມັນມີແຕ່ຊີວິດປະຈຳວັນ ຫາຢູ່ຫາກິນເທົ່ານັ້ນແຫຼະ. ວ່າຢາກມີສາລະກໍເບິ່ງຊ່ອງສາລະຄວາມຮູ້ໄປພຸ້ນລະເນາະ. ແຕ່ຖ້າຜູ້ໃດຢາກເບິ່ງວິຖີຊີວິດ ຫາຢູ່ຫາກິນແບບລຽບງ່າຍ ຜູ້ໃດທີ່ແບບມັກອັນ ຄິດເຫັນແຕ່ຄາວຍັງນ້ອຍວ່າຊັ້ນນະ ທີ່ປະເທດເພິ່ນພັດທະນາໄປແລ້ວ ກະຍັງຄິດເຫັນວ່າ ແຕ່ຄາວເຮົາຍັງນ້ອຍ ເຮົາກະເຄີຍໄປເດ້ແບບນີ້ ເພິ່ນກະມັກ. ແຕ່ວ່າຄົນທີ່ວ່າເກີດຢູ່ໃນເມືອງ ຫຼືວ່າໃນເມືອງໂດຍຕົງ ທີ່ເຂົາເຈົ້າບໍ່ຄ່ອຍມັກວິຖີຊີວິດແບບນີ້ນະ ເຂົາເຈົ້າມັກແບບຕິດຫຼູຫຼາ ມັນກະມອງໄປຄົນລະແບບຫັ້ນນະ. ແຕ່ວ່າບາງຄົນເພິ່ນຢູ່ປະເທດໄທ ຢູ່ໃນເມືອງໃຫຍ່ເມືອງຫຼວງ ເພິ່ນກະຍັງມັກເບິ່ງເດ້ ແບບວ່າ ຍັງມີແບບນີ້ເນາະ ຍັງມີວິຖີຊີວິດແບບນີ້ເນາະ. ເພາະວ່າແຕ່ກ່ອນເພິ່ນວ່າ 30-40 ປີຄືນຫຼັງກໍຍັງມີຢູ່ບ້ານເພິ່ນ ແຕ່ວ່າຕອນນີ້ເພິ່ນພັດທະນາໄປແລ້ວຫັ້ນນະ. ແຕ່ວ່າທາງເຮົາກໍຍັງບໍ່ພັດທະນາ ກໍຢູ່ກັນແບບນີ້ຕໍ່ໄປ ຢູ່ກັນແບບນີ້ຕໍ່ໄປ. ແຕ່ມັນກໍມີຂໍ້ດີເດ້ ແຕ່ວ່າມັນກໍຖືວ່າພັດທະນາຂຶ້ນຫຼາຍຢູ່ ແຕ່ວ່າມັນກໍມີສິນຄ້າ ຫຼືວ່າເຄື່ອງໃຊ້ທີ່ທັນສະໄໝ ມັນກໍເຂົ້າມາແລ້ວ ແຕ່ວ່າຍັງບໍ່ພັດທະນາ ແຕ່ວ່າຍັງແຕ່ເສັ້ນທາງ ຫຼືວ່າບ້ານເຮືອນນັ້ນແຫຼະ. ສິ່ງຫຼັກໆກະຖະໜົນຍັງບໍ່ທັນດີຫັ້ນແຫຼະຕອນນັ້ນ. ຕາມນັ້ນ ກະຂໍໂທດນຳຄົນທີ່ເຂົ້າມາແລ້ວ ບໍ່ມີສາລະຫຍັງເພິ່ນວ່າ ກະຂໍໂທດຫຼາຍໆເນາະ. ກະຢູ່ກັນໄປຕາມນີ້ແຫຼະພີ່ນ້ອງເອີຍ ຢ່າໄປຄາດຫວັງອີ່ຫຍັງຫຼາຍກັບຄອບຄົວບ້ານນອກຄືຊຸມເຮົາ ກະຢູ່ກັນໄປ. ກະຈັ່ງໃດກໍຝາກຕິດຕາມເປັນກຳລັງໃຈເດີພີ່ນ້ອງເດີ ຢູ່ໄປກິນໄປ ເພາະວ່າບໍ່ໄດ້ມີທຸລະກິດອີ່ສັງຫັ້ນນະ ບໍ່ໄດ້ມີທຸລະກິດອີ່ສັງ ຢູ່ກັນຈັ່ງຊີ້ແຫຼະ ກິນກັນຈັ່ງຊີ້ແຫຼະ. ບາງມື້ມີກະກິນ ບາງມື້ບໍ່ມີກະບໍ່ໄດ້ກິນ ຊິປະມານນັ້ນແຫຼະ. ບາງຄົນເຂົ້າມາກະຄາດຫວັງວ່າ ແຕ່ລະມື້ອາຫານຕ້ອງດີ ຕ້ອງມີແນວກິນຫຼາຍຢ່າງ ມັນກະບໍ່ແມ່ນ ມັນເປັນໄປບໍ່ໄດ້ແບບນັ້ນ ມັນເປັນໄປບໍ່ໄດ້ແບບນັ້ນ. ເທົ່າທີ່ວ່າ ຄັນເຮົາພໍມີເງິນແດ່ ເຮົາກໍຊື້ໄວ້ ມາໄວ້ຢູ່ ແຕ່ວ່າເວລາທີ່ເຮົາບໍ່ມີ ເຮົາກໍຫາກິນໄປຊະກ່ອນ ປະມານນັ້ນນະ ປະມານນັ້ນນະ. ບໍ່ຢາກແບບວ່າ ບໍ່ຢາກໃຫ້ຄາດຫວັງວ່າ ຕ້ອງມີທຸກໆມື້ ແຕ່ວ່າມັນບໍ່ແມ່ນ. ເຮົາກໍເຮັດບໍ່ໄດ້ດອກວ່າໃຫ້ມີອາຫານດີທຸກໆມື້ ເພາະວ່າເງິນມັນກໍບໍ່ໄດ້ມີປານນັ້ນ ທີ່ວ່າອາຫານດີທຸກມື້. ມີປົ່ນກົບ ມີຫຍັງ ແກງໜໍ່ໄມ້ເທົ່ານັ້ນແຫຼະ. ມີຊື້ມາກໍມີໝູ ມີໄຂ່ ມີໄກ່ ມີອີ່ຫຍັງ ກິນໄປຕາມນັ້ນລະພີ່ນ້ອງເອີຍ. ກິນກັນໄປຕາມນັ້ນແຫຼະ. ເຂົ້າມາເບິ່ງກະຢ່າວ່າແຕ່ກັນຫຼາຍ ມື້ໃດບໍ່ມີກໍຄືບໍ່ມີຫັ້ນແຫຼະ ແຕ່ວ່າມື້ມີກໍກິນ ມື້ບໍ່ມີກໍຫາຫັ້ນນະ ຊິປະມານນັ້ນ. ໄປພໍ້ກັນໃໝ່ພີ່ນ້ອງເອີຍ. ຂອບຄຸນທຸກໆກຳລັງໃຈ ທຸກໆຄອມເມັນ ບໍ່ວ່າຊິຢູ່ໃກ້ຢູ່ໄກເນາະ ຢູ່ໃສກໍຕາມ ຈັ່ງໃດກໍຂອບຄຸນເບິດສູ່ຜູ້ສູ່ຄົນ. ຈັ່ງໃດກໍໃຫ້ພີ່ນ້ອງຢູ່ດີມີແຮງເບິດສູ່ຜູ້ສູ່ຄົນ ລ່ຳລວຍເງິນທອງເນາະ ທີ່ເຂົ້າມາຮັບຊົມຄລິບ ສຸຂະພາບແຂງແຮງ ແຂງແຮງ ປາສະຈາກໂລກໄພ. ພໍ້ກັນໃໝ່ພີ່ນ້ອງເອີຍ. ຈັ່ງໃດກໍຝາກຕິດຕາມໜ່ອຍເດີພີ່ນ້ອງ ຄອບຄົວຢູ່ບ້ານນອກບ້ານນາເຮົານີ້ລະ ບໍ່ໄດ້ມີອີ່ຫຍັງຫຼວງຫຼາຍດອກ ແຕ່ລະມື້ກໍວິຖີຊີວິດເຈົ້າຂອງນັ້ນແຫຼະພີ່ນ້ອງ. ໄປແລ້ວເດີ ບາຍບາຍ.